ଜୟ ହିନ୍ଦ, ଜୟ ଭାରତ, ଜୟ ସମ୍ବିଧାନ। Welcome to Kosli Jayant YouTube channel. ଆଶା କରୁଛେ ଆପଣମାନେ ସମସ୍ତେ ଭଲରେ ଥିବେ। ଆଜି କର୍ମା ଆମେ ଇଂଲିଶ ପେଡାଗୋଜିର ଯେନ୍ଟା ଅଛେ Aim and Objective of Teaching Englishର mock test 3 କର୍ମା। ଯଦି ଆପଣମାନେ ମକ୍ ଟେଷ୍ଟ 1 ଆର୍ ମକ୍ ଟେଷ୍ଟ 2 ଭିଡ଼ିଓ ଯଦି ନି ଦେଖବା ବେଲେ ଦୟାକରି ପହେଲା ମକ୍ ଟେଷ୍ଟ 1 ଆର୍ ମକ୍ ଟେଷ୍ଟ 2 ଭିଡ଼ିଓ ଦେଖିପାରବେ। ଓକେ, ତ ବର୍ତ୍ତମାନ କର୍ମା ଆମେ ମକ୍ ଟେଷ୍ଟ 3। ତ ଇଟା ଟିକେ ସୁପର ହାର୍ଡ ଲେଭେଲ୍। ଆମେ ପହେଲା କାଣା କଲୁ? ଗୁଟେ ଇଜି କଲୁ, ତାପରେ ମଡରେଟ୍, ତ ଇଟା ସବୁଠାରୁ ସୁପର ହାର୍ଡ ଲେଭେଲ୍ ଆମେ କର୍ମା। ତ ପହେଲା କ୍ୱେଶ୍ଚିନ୍ କାଣା କହୁଛେ ଦେଖ, ପହେଲା କ୍ୱେଶ୍ଚିନ୍ କହୁଛେ ଦେଖ, "Communicative competence include which of the following combination?" ବୋଲଛେ। ଆମର ଯେନ୍ କମ୍ୟୁନିକେଟିଭ୍ କମ୍ପିଟେନ୍ସ ଯେନ୍ ଅଛେ, ତ କେନ୍ କମ୍ବିନେସନ୍‌କେ ନେଇକରି ଆମର ଗଠିତ ହେଇଛେ ବୋଲି କୁହାହେଇଛେ। ତ ରାଇଟ୍ ଆନ୍ସର୍ ହେଇଯିବା ଦେଖ, ତ ଅପସନ୍ ନମ୍ବର A ଅଛେ, ତ ଗ୍ରାମାର ଆଣ୍ଡ ଟ୍ରାନ୍ସଲେସନ୍, ଇଟା ତ ରଙ୍ଗ ହେଇଯିବା ଅପସନ୍ ନମ୍ବର A। ତ ଦେଖ, ତ ଲେଖାକେ ଦେଖ ତୁମେ, ପହେଲା ଲେଖା ଅଧିକ ଯେନ୍ ସାଇ ଯେନ୍ ସରିଛ, ସେଟା ହେଇଯିବା ରାଇଟ୍ ଆନ୍ସର୍। କାଁ ସାଇ ସରାବା, ଇଟା ଗୋଟେ ବି ଟ୍ରିକ୍ ଥିସି, ହେଲା। ତ ଅପସନ୍ ନମ୍ବର B ଦେଖ, ଅଧିକ ଲେଖା ହେଇଛେ ବୋଲେ ରାଇଟ୍ ହେଇଯିବାର ସମ୍ଭାବନା ବହୁତ ଅଛେ। ଆର୍ ଓନ୍ଲି ଯେନ୍ଟା ଥିବା ଦେଖ, ସେଟା ହେଇଯିବା ରଙ୍ଗ। ଅପସନ୍‌କେ ଦେଖ, B ରେ ଦେଖ, linguistic and social linguistic plus discourse plus strategy, ଇଟା ହଉଛେ ରାଇଟ୍ ହେବା। କିନ୍ତୁ ଦେଖ, ଅପସନ୍‌ରେ C ରେ କାଣା ଅଛି? ଲାଷ୍ଟକେ ଦେଖ, reading plus writing only, only ଦେଇଛେ ବୋଲେ ଜାନବ ସେଟା ରଙ୍ଗ ଅଛେ ବୋଲି। ତ C ହେଲା ରଙ୍ଗ। D ବି ଦେଖ, ଲିସନିଂ ଆଣ୍ଡ ମେମୋରାଇଜେସନ୍, ମେମୋରାଇଜେସନ୍ ଗୋଟେ ନେଗେଟିଭ୍ ଅଛେ, ତ ଇଟା ବି ରଙ୍ଗ ହେବା। ତ C ଆର୍ D ଆମେ ରଙ୍ଗ ବୋଲି ଜାନୁ, A ବି ରଙ୍ଗ ବୋଲି ଜାନୁ, ତ ରାଇଟ୍ ଆନ୍ସର୍ କାଣା ହେଇଯିବା? B। ତ B ହେଇଯିବା ଆମର ରାଇଟ୍ ଆନ୍ସର୍। ଓକେ, ନେକ୍ସଟ ହେଲା 2 ନମ୍ବର କ୍ୱେଶ୍ଚିନ୍ ଦେଖ। 2 ନମ୍ବର କ୍ୱେଶ୍ଚିନ୍ କହିଛେ, "The objective to use English appropriately in social context refer to dash." Social କଣ୍ଟେକ୍ସଟକେ ଆମେ ୟୁଜ୍ କରବାର୍ ଲାଗି ଆମେ କାଣା କର୍ମା? ସୋସିଆଲ ଲିଙ୍ଗୁଇଷ୍ଟିକ୍ କମ୍ପିଟିସନ୍ କର୍ମା। ତ ରାଇଟ୍ ଆନ୍ସର୍ କାଣା ହେଇଯିବା? C ଦେଖ, ତ C ହେଇଯିବା ରାଇଟ୍ ଆନ୍ସର୍। 3 ନମ୍ବର କ୍ୱେଶ୍ଚିନ୍ ଦେଖ, କାଣା କହିଛେ? "Which of the following is a mismatch?" Mismatch କେନ୍ଟା ଆମର କହିଛେ? ମିସମ୍ୟାଚ୍ ଦେଖ, କଗ୍ନିଟିଭ୍ ଡୋମେନ୍ ଲାଗି ଆମର ନଲେଜ୍, ଆମର ଜ୍ଞାନ ବଢ଼ବା ଲାଗି କାଣା କହେସୁଁ ଆମେ? କଗ୍ନିଟିଭ୍ ଡୋମେନ୍ କୁହାଯାଏସି। B, ଏଫେକ୍ଟିଭ୍ ଡୋମେନ୍ ଯେନ୍ଟା କହେସୁଁ, ଏଟିଚ୍ୟୁଡ୍ ଆମର ଯେନ୍ ଅଛେ, ସେଟା ବଢ଼ାବା ଲାଗି ଏଫେକ୍ଟିଭ୍। ସାଇକୋମୋଟର ଯେନ୍ଟା ଅଛେ ଦେଖ, ସାଇକୋମୋଟର ଡୋମେନ୍ ବି କାଣା, ପ୍ରନାଉନ୍ସିଏସନ୍‌ରେ ସାଇକୋମୋଟର ଆମେ ତାର ରିଲେଟିଭ୍ ଅଛେ। କିନ୍ତୁ କାଣା ଅଛେ ତ, କଗ୍ନିଟିଭ୍ ଡୋମେନ୍‌ରେ କାଣା କହିଥିଲୁ ଆମେ? ନଲେଜ୍ ହେସି ବୋଲି କହିଛେ, କିନ୍ତୁ ଇ ଜାଗାରେ କାଣା, ସ୍ପିକିଂ ଫ୍ଲୁଏନ୍ସ ବୋଲି କହିଛେ। ତ D ହେଇଯିବା ଆମର ରଙ୍ଗ। ତ ରଙ୍ଗ କ୍ୱେଶ୍ଚିନ୍‌କେ ରଙ୍ଗ ଆନ୍ସର୍। ନେକ୍ସଟ ହେଲା କାଣା ହଉଛି 4 number question. "The aim of teaching English as a secondary language in India is mainly dash." ତ କାଣା କହିଛେ ଦେଖ, ଆମେ ଦେଖ, ଇଂଲିଶ ଆମେ ଯେନ୍ ପଢ଼ାବା ମୁଖ୍ୟ ଲକ୍ଷ୍ୟ ହଉଛି ଆମର ସେକେଣ୍ଡ ଲାଙ୍ଗୁଏଜ ସେଟାକେ ଧରସୁଁ ଆମେ। ତ ସେକେଣ୍ଡ ଲାଙ୍ଗୁଏଜ ଆମର ଭାରତରେ ଆମେ ସେଟାକେ ଧରସୁଁ। ତ ମେନଲି କାଁ କାଜେ ଆମେ ସେଟା କହିସୁଁ? ତ ଦେଖ, ଇଂଲିଶ ଆମେ ଦେଖ, ଆମ ଅଧିକାଂଶ ଦେଶରେ କାଣା ହେସି, ସେଟା ଇଂଲିଶ ଆମର ଯେନ୍ଟା ଗ୍ଲୋବାଲି ଲାଙ୍ଗୁଏଜ ବୋଲି କହିସୁଁ ଇଂଲିଶକେ, ସେଟା ଅନେକ ଦେଶରେ ଆମର କାଣା ଇଂଲିଶ ବ୍ୟବହାର ହେସି। ତ ସେଥିକାଜେ କାଣା କରସୁଁ ଆମେ, ସେଟାକେ ସେକେଣ୍ଡ ଲାଙ୍ଗୁଏଜ ହିସାବେ ଧରାହେସି। ତ ଆମେ କାଁ କାଜେ କଥାବାର୍ତ୍ତା ହେଇପାରବା ଲାଗି, ଆମେ ବିଜନେସ୍ କରୁଛୁଁ ବୋଲେ ବିଭିନ୍ନ ଦେଶକେ ଯାଇକରି ଆମେ ଇଂଲିଶରେ କଥା ହେଇପାରମା ବୋଲେ ତ ଆମର ହେଇପାରବା ବିଜନେସଟା, ହେଲା। ତ ରାଇଟ୍ ଆନ୍ସର୍ କେନ୍ଟା ହେବା ଦେଖ, A କେନ୍ଟା ହଉଛେ ନେଟିଭ୍ ଲାଇକ୍ ପ୍ରୋଫିସିଏନ୍ସି, ଏଟା ଭୁଲ ହେଇଯିବା। B କାଣା ହେଇଯିବା? ଫଙ୍କସନାଲ୍ ପ୍ରୋଫିସିଏନ୍ସି, ଫଙ୍କସନାଲ୍ କାର୍ଯ୍ୟରତରେ ତମେ କାର୍ଯ୍ୟରେ ଫଙ୍କସନାଲ୍ କରିପାରବ, ସେଟା ହେଇଯିବା ରାଇଟ୍ ଆନ୍ସର୍। ତ B ହେଇଯିବା ରାଇଟ୍ ଆନ୍ସର୍। ନେକ୍ସଟ ହେଲା 5 number question. "Which of the following best represent an integrated objective?" ତ ଅବଜେକ୍ଟିଭ୍ ଯେନ୍ଟା ଅଛେ, ଅବଜେକ୍ଟିଭ୍ ଆମେ କହିଥି ଇଂଲିଶ ପଢ଼ାବା, ଯେକୌଣସି ଲାଙ୍ଗୁଏଜର ଅବଜେକ୍ଟିଭ୍ ଯେନ୍ ଅଛେ, ଆମର ଚାରଟା ସ୍କିଲ୍ ଅଛେ, ସ୍ପେଶାଲ ସ୍କିଲ୍ ଅଛେ, ସେ ସ୍କିଲ୍‌କେ ଆମର ଡେଭଲପମେଣ୍ଟ କରବା ଲାଗି ହଉଛେ ଆମର ଭାଷା ଆମେ ପଢ଼ସୁଁ। କେନ୍ କାଣା ଗୋଟେ LSRW, L ବୋଲେ ହଉଛେ ଲିସନିଂ, S ବୋଲେ ହଉଛେ ସ୍ପିକିଂ, R ବୋଲେ ରିଡ଼ିଂ, W ବୋଲେ ରାଇଟିଂ। ତ ଇ ଚାରଟା ସ୍କିଲ୍‌କେ ଆମେ ବୃଦ୍ଧି କରବା ଲାଗି ବା ଡେଭଲପମେଣ୍ଟ କରବା ଲାଗି ଆମେ ମୂଳ ଲକ୍ଷ୍ୟ। ତ କେନ୍ କେନ୍ ଅବଜେକ୍ଟିଭ୍ କାଣା ହଉଛେ ଇଣ୍ଟରଗ୍ରେଟେଡ୍ ହେସି ବୋଲଛେ। ତ ଅପସନ୍‌ରେ ଦେଖ କେନ୍ କେନ୍ଟା ଅଛି ଦେଖ। ଅପସନ୍ ଦେଖ, ଯେନ୍ଟା ପଜିଟିଭ୍ ଥିବା ପଜିଟିଭ୍ କ୍ୱେଶ୍ଚିନ୍ ଦବ, ନେଗେଟିଭ୍ ଥିବା ନେଗେଟିଭ୍। ଆମକୁ କ୍ୱେଶ୍ଚିନ୍ କହିଛେ ପଜିଟିଭ୍, ତ ପଜିଟିଭ୍ ଆନ୍ସର୍ ଆସବା, କିନ୍ତୁ ଅପସନ୍‌ରେ ଦେଖ ତମେ ନେଗେଟିଭ୍ ଅଛେ ବୋଲେ ନେଗେଟିଭ୍ କ୍ୱେଶ୍ଚିନ୍ ମାନକେ, ନେଗେଟିଭ୍ କ୍ୱେଶ୍ଚିନ୍ ଅଛେ ବୋଲେ ନେଗେଟିଭ୍ ଆନ୍ସର୍ ଦବ। କିନ୍ତୁ ଏ ଜାଗାରେ ପଜିଟିଭ୍ ଅଛେ, ତ ପଜିଟିଭ୍ ଆନ୍ସର୍ କେନ୍ ଅଛେ ଦେଖ। ପହଲା ଅପସନ୍ ନମ୍ବର A ଦେଖ, ଟିଚିଂ ଓନ୍ଲି ଗ୍ରାମାର, ଓନ୍ଲି ଦେଇଦେଲା, ତ ଏଇଟା ହଉଛି ରଙ୍ଗ ଅପସନ୍। B ରେ ବି କାଣା ଅଛେ? ଟିଚିଂ ଓନ୍ଲି ସ୍ପିକିଂ, ଏଇଟା ବି ଓନ୍ଲି ଦେଲା, ରଙ୍ଗ। D ରେ ଦେଖ, ମେମୋରାଇଜେସନ୍ ଭୋକାବୁଲାରୀ, ଏଇଟା ମେମୋରାଇଜେସନ୍ ତ ଆମେ ଜାଣିଛୁ ଏଇଟା ଆମର ନେଗେଟିଭ୍ ବୋଲିକରି। ତ ନେକ୍ସଟ ହେଲା C, using all four skill together। କହିଥିଲି ମୁଇଁ ଚାରଟା ସ୍କିଲ୍ ଥିସି, L, S ଆର୍ W, ସେ ଚାରଟା ସ୍କିଲ୍‌କେ ଟୁଗେଦର କରବାଟା, ବ୍ୟବହାର କରବାଟାକେ ସେଟା କହିସୁଁ ଆମର କାଣା ଇଣ୍ଟରଗ୍ରେଟିଭ୍ ଅବଜେକ୍ଟିଭ୍ ବୋଲି କୁହାଯାଇଛି। ତ ରାଇଟ୍ ଆନ୍ସର୍ ହେଇଯିବା ଆମର C। Next ହେଲା 6 number question, strategy competition help learner. ତ ତ ଷ୍ଟ୍ରାଟେଜି କମ୍ପିଟିସନ୍ କାଣା କହେସି? ଆମର୍ ଶିକ୍ଷାର୍ଥୀମାନଙ୍କର କାଣା କରସି? ସାହାଯ୍ୟ କରସି। କାଣା କରବାର୍ ଲାଗି? ଆମର୍ କଥାବାର୍ତ୍ତା ହେବାର୍ ଲାଗି, ଟୁ ଓଭରକମ୍ କମ୍ୟୁନିକେସନ୍ ବ୍ରେକଡାଉନ୍। ତ ରାଇଟ୍ ଆନ୍ସର୍ ହେଇଯିବା ଆମର୍ ବି। ଓକେ, ନେକ୍ସଟ ହେଲା 7 ନମ୍ବର। 7 ନମ୍ବର କ୍ୱେଶ୍ଚନ୍ କାଣା କହିଛେ କହି ଦେଖ, which objective belong to higher order thinking skill, HOTS କହିଛେ। HOTS ର ଫୁଲ୍ ଫର୍ମ ବି କେତେବେଲେ ପଚରି ଦେଇ ପାରବା। କାଣା ହେଇଯିବା? Higher order thinking skill. ତ ହାୟର ଯେନ୍ HOTS ଅଛେ, ତାର ମୂଲ୍ୟ ଲକ୍ଷ୍ୟ କାହାକେ ବୁଝୁଛେ ବା ଲକ୍ଷ୍ୟ ତାର କାଣା ଅଛେ? ଦେଖ, ପଜିଟିଭ୍ ଅଛେ ତ ପଜିଟିଭ୍ କ୍ୱେଶ୍ଚିନ୍ ହେବାର କଥା। ଦେଖ, ରିକଲ୍ ୱାର୍ଡ, ଆମେ ୱାର୍ଡ ମାନକେ ଘୋଷମୁ କେଁ, ମନେ ପକାମୁ, ସେଟା ତ ରହିଗଲା। Identify the grammar rule, grammar rule କେ ଆମେ କର୍ମା କେଁ? ଏଟା ବି ନାଇଁ। ଆନାଲିସିସ୍ ଏ ପେସେଜ୍, ଇଟା ହେଇଯିବା ରାଇଟ୍ ଆନ୍ସର୍। ଆମେ ଗୁଟେ ପେସେଜ୍ କେ ଆନାଲିସିସ୍ କର୍ମା, ସେଠି କାଣା ଅଛେ, କାହାର ବିଷୟରେ ଲେଖା ହେଇଛେ, କେନ୍ କେନ୍ ୱାର୍ଡ ଅଛେ, ସେ ବିଷୟରେ ଆମେ ଆନାଲିସିସ୍ କର୍ମା, ସେଟା ହେଇଯିବା ଆମର ରାଇଟ୍ ଆନ୍ସର୍। ସେଟାକେ ହାୟର ଥିଙ୍କିଂ ସ୍କିଲ୍ ବୋଲି କୁହାଯାଉଛି। ଯେତେବେଲେ ଆମେ ଗୋଟେ ପେସେଜ୍ କେ ଆମେ ପଢ଼ସୁଁ ଆର୍ ଗୋଟେ ତାର୍ ପାଞ୍ଚଟା କ୍ୱେଶ୍ଚିନ୍ ବା 10ଟା କ୍ୱେଶ୍ଚିନ୍ ଆନ୍ସର୍ କରସୁଁ, ତ ତାର୍ ବିଭିନ୍ନ ପ୍ରକାର ଆମେ ବହୁତ ପ୍ରକାର ହାୟର ଥିଙ୍କିଂ କରସୁଁ କି ନି? ସେତିକି କୁହାଯାଉଛି। ସି ହେଲା ଆନାଲିସିସ୍ ଏ ପେସେଜ୍। ଡି ନମ୍ବର କାଣା ଦେଖ, କପି ସେଣ୍ଟେନ୍ସ। ସେଣ୍ଟେନ୍ସ କେ ଆମେ କପି କରବାଟା, ଇଟା ଗୋଟେ ହାୟର ଅର୍ଡର ଥିଙ୍କିଂ ସ୍କିଲ୍ କୁହାଯିବା କି ନାଇଁ? ତ ରାଇଟ୍ ଆନ୍ସର୍ ହେଇଯିବା କାଣା? ଆନାଲିସିସ୍ ଏ ପେସେଜ୍। 8 ନମ୍ବର ଦେଖ, which is not a feature of modern objective of teaching English? Which is not a feature of modern objective English? Okay, ଆମର ଅବଜେକ୍ଟିଭ, ଆମର ଚାରଟା ଅବଜେକ୍ଟିଭ ଅଛେ ଆମର ଲାଙ୍ଗୁଏଜର, କହିଥେଁ LSW, ତ ଭିତରୁ କେନ୍ଟା ନାଇଁ ସେ ବୋଲି କହିଛେ। ଦେଖ, ଲର୍ନର ସେଣ୍ଟର, ଶିକ୍ଷାର୍ଥୀ କେନ୍ଦ୍ରିକ ତ ଠିକ୍ ଅଛେ, ପଜିଟିଭ୍ ଅଛେ, ତ ପଜିଟିଭ୍ ଆମକେ ନେଗେଟିଭ୍ ଅଛେ ପ୍ରଶ୍ନ, ତ ନେଗେଟିଭ୍ ଖୋଜବାର ଅଛେ, ଏଟା ତ ପଜିଟିଭ୍ ହେଲା। କମ୍ୟୁନିକେସନ୍ ଫୋକସ୍ଡ, କମ୍ୟୁନିକେସନ୍ ଫୋକସ୍ କର୍ମା, କଥାବାର୍ତ୍ତା ହେବାଟାକେ ତାର ଅବଜେକ୍ଟିଭ୍ ଠିକ୍ ଅଛେ, ଏଟା ବି ଠିକ୍ ଅଛେ। ଏକ୍ଜାମ୍ ଓରିଏଣ୍ଟେଡ୍, ଆମେ ପରୀକ୍ଷା ଓରିଏଣ୍ଟେଡ୍ କର୍ମା, ତ ଏଟା ହେଇଯିବା ନେଗେଟିଭ୍, ତ ନେଗେଟିଭ୍ ପ୍ରଶ୍ନକେ ନେଗେଟିଭ୍ ଆନ୍ସର୍। ଡି ନମ୍ବର କାଣା? ସ୍କିଲ୍ ବେସ୍ଡ, ସ୍କିଲ୍ କେ ବଢ଼ାବାଟା, ଚାରଟା ସ୍କିଲ୍ କହିଥିଲି, ତ ଏଟା ବି ଠିକ୍ ଅଛେ। ତ ଅପସନ୍ କାଣା ହେଇଯିବା? ରାଇଟ୍ ଆନ୍ସର୍ ସି ହେଇଯିବା, ଯେନ୍ଟା ଏକ୍ଜାମ୍ ଓରିଏଣ୍ଟେଡ୍। ନେକ୍ସଟ ହେଲା 9 ନମ୍ବର କ୍ୱେଶ୍ଚିନ୍। 9 ନମ୍ବର କ୍ୱେଶ୍ଚିନ୍ କାଣା କହିଛେ ଦେଖ, the objective to develop interest in English language belong to dash. ଆମେ କାଣା ଇଂଲିଶ ଯେନ୍ ଲାଙ୍ଗୁଏଜ ଅଛେ, ସେଟାକେ ଆମେ ଇଣ୍ଟରେଷ୍ଟରେ ଆମେ ଡେଭଲପ୍ କରବାର୍ ଲାଗି ଆମର ଲକ୍ଷ୍ୟ କାଣା ଅଛି, ଅବଜେକ୍ଟିଭ କାଣା ଅଛି? ପହଲା ହଉଛେ କାଣା ଅଛେ ଦେଖ, ସ୍କିଲ୍ ଡୋମେନ୍, ସ୍କିଲ୍ ଲେଖା ହେବା, ସ୍କିଲ୍ ଡୋମେନ୍ ହେବା, ସରି, ଏଫେକ୍ଟିଭ୍ ଡୋମେନ୍ ହେଇଯିବା ରାଇଟ୍ ଆନ୍ସର୍। ଓକେ। 10 ନମ୍ବର କ୍ୱେଶ୍ଚିନ୍ କାଣା କହିଛେ ଦେଖ, which of the following is most specific object? Specific object ଇ ଭିତରୁ କୋଉଟା ବୋଲି କହୁଛେ। ଅପସନ୍ ଦେଖ, ଡେଭଲପ୍ ପର୍ସନାଲିଟି, ପର୍ସନାଲିଟିକେ ଆମେ ଡେଭଲପ୍ କରବାଟା। ସ୍ପେସିଫିକ୍ ବେଲେ କାଣା ହେଇଗଲା? ଗୋଟେ ଇମ୍ପ୍ରୁଭ୍ କମ୍ୟୁନିକେସନ୍ ହେଲା, write a formal letter, formal letter ହେଇଯିବା ଆମର ସ୍ପେସିଫିକ୍ ଅବଜେକ୍ଟିଭ୍ ବୋଲି କହିଛେ। ସି ହେଇଯିବା ରାଇଟ୍ ଆନ୍ସର୍। 11 ନମ୍ବର କାଣା କହିଛେ ଦେଖ, the term discourse competence refer to, discourse competence କାହାକେ ବୁଝାଉଛେ ବୋଲି କହିଛେ। ତ ଇଟା ହେଇଯିବା ଆମର ଅପସନ୍ ନମ୍ବର ବି, ଯେନ୍ଟା ହଉଛେ ability to connect sentence meaningful। ଇଟା ହେଇଯିବା ରାଇଟ୍ ଆନ୍ସର୍। ଓକେ, 12 ନମ୍ବର କାଣା କହିଛେ, which object is not measurable? କେଉଁ ଅବଜେକ୍ଟକେ ଆମେ ମାପି ନି ପାରୁ ବୋଲି କହୁଛେ। ତ ନେଗେଟିଭ୍ ଅଛେ, ତ ନେଗେଟିଭ୍ ଆନ୍ସର୍ ହେବା। ଦେଖ, ରାଇଟ୍ ଏନ୍ ଏସେ, ଏସେ ଗୋଟେ ଆମେ କର୍ମା, ସେଟାକେ ମେଜର କରି ପାର୍ମା, କେତେ ମାର୍କ ପାଏମା। ସ୍ପିକ୍ ଫ୍ଲୁଏଣ୍ଟଲି, ଇଟା ବି ଆମେ ମାପି ପାର୍ମା। ରିଡ୍ ଏ ପେସେଜ୍, ଇଟା ବି କରିପାର୍ମା। କିନ୍ତୁ ଡେଭଲପ୍ ଏପ୍ରିସିଏଟ୍ ଅଫ୍ ପୋଏଟ୍ରି, ଗୋଟେ ପୋଏଟ୍ରିର ଯେନ୍ ଏପ୍ରିସିଏଟ୍ କର୍ମା, ସେଟାକେ ଆମେ ମେଜର ନି କରିପାରୁ। ତ ଅପସନ୍ ନମ୍ବର ସି ହେଇଯିବା right answer. 13 number question, the aim to enable learners to interpret meaning relate to dash. ଆମର ଶିକ୍ଷାର୍ଥୀକୁ କାଣା ଲକ୍ଷ୍ୟ କରବାର୍ କଥା? ମିନିଂଫୁଲ୍ ଇଣ୍ଟରପ୍ରିଟ୍ କରବାର୍ ଲାଗି କାଣା କରବାର୍ ଲାଗି? ଆମେ ହାୟର ଅର୍ଡର ଥିଙ୍କିଂ କରବାର୍ ପଡ଼ବା। ତ ଅପସନ୍ ନମ୍ବର ସି ହେଇଯିବା ରାଇଟ୍। ତ ଡି ଦେଖ ଅପସନ୍, ମେମୋରାଇଜେସନ୍ ତ ନେଗେଟିଭ୍ ହେଇଗଲା, ତ ଏଇଟା କାଟିଦେଲୁ। ମେକାନିକ୍ ସ୍କିଲ୍ ତ ନି ହେଇପାରେ, ଲୋଅର ଅର୍ଡର ଥିଙ୍କ ବହୁତ କମ୍ ଭାବମୁ ନାଇଁ। ଆମକା ଇଣ୍ଟରପ୍ରିଟ୍ ମିନିଂ କରବାର୍ ଅଛି, ବୁଝବାର୍ ଲାଗି କାଣା କରବାର୍ ଅଛି? ହାୟର ଅର୍ଡର ଥିଙ୍କିଂ କର୍ମା, ତ ସି ହେଇଯିବା ରାଇଟ୍ ଆନ୍ସର୍। 14 ନମ୍ବର କ୍ୱେଶ୍ଚିନ୍ କାଣା ଅଛି ଦେଖ, which of the following is not align with LSRW integrator? LSRW ର ଆମର କୋଉଟା ନାଇଁ ସେ ବୋଲି କହୁଛେ। ତ ଆମର ଦେଖ ଚାରଟା ଅଛେ, ସେ କେନ୍ଟା ନେଗେଟିଭ୍ ଅଛେ କ୍ୱେଶ୍ଚିନ୍, ଏଟା ନେଗେଟିଭ୍ ଆମେ କ୍ୱେଶ୍ଚିନ୍ ଆନ୍ସର୍ ଖୋଜ୍ମା। ପହଲା ଅଛେ listening to a story, writing summary, ଏଟା ଠିକ୍ ଅଛେ, ଆମର LSRW ଯାଉଛେ। B number, reading and speaking about it, ଏଟା ବି ଠିକ୍ ଅଛେ, ଆମର LSW ଯାଉଛେ। ଦେଖ, ସି ଯେନ୍ଟା ଅଛେ ମେମୋରାଇଜେସନ୍ ଗ୍ରାମାର ରୁଲ୍ ଓନ୍ଲି, ନେଗେଟିଭ୍ ଅଛେ, ତ ନେଗେଟିଭ୍ କ୍ୱେଶ୍ଚିନ୍ କେ ନେଗେଟିଭ୍ ଆନ୍ସର୍, ତ ଅପସନ୍ ନମ୍ବର ସି ହେଇଯିବା ରାଇଟ୍ ଆନ୍ସର୍। 15 ନମ୍ବର କ୍ୱେଶ୍ଚିନ୍, 15 ନମ୍ବର କ୍ୱେଶ୍ଚିନ୍ ଦେଖ, which objective reflect transfer of learn? ତ କେନ୍ ଯେନ୍ ଲର୍ନର ଅଛେ, ତାକେ ଲର୍ନିଂର ଯେନ୍ ଟ୍ରାନ୍ସଫର କର୍ମା, ସେ ତାର ଅବଜେକ୍ଟିଭ କେନ୍ଟାକେ ରିଫ୍ଲେକ୍ଟ କରୁଛେ ବୋଲି କହୁଛେ। ଦେଖ, ମେମୋରାଇଜ ଟେକ୍ସଟ କି ୟୁଜିଂ ଇଂଲିଶ ଇନ୍ ସିଚୁଏସନ୍ କି ରାଇଟିଂ ଫ୍ରମ୍ ଟେକ୍ସଟ କି ଲର୍ନିଂ ଗ୍ରାମର? ତ B ହେଇଯିବା ଆମର ରାଇଟ୍ ଆନ୍ସର, ଯେନ୍ଟା using English in new situation। 16 number question ଦେଖ, which of the following is a wrong sequence in Bloom taxonomy? ଆମର ବ୍ଲୁମ୍ ଟେକ୍ସୋନୋମି ହିସାବେ କେନ୍ଟା ରଙ୍ଗ ସିକ୍ୱେନ୍ସରେ ଅଛେ ବୋଲି କୁହେ। ତ ଅପସନ୍ ନମ୍ବର ଦେଖ, ପହଲା ନଲେଜ ଆମେ ଜାନଲୁ, ତାପରେ ଅଣ୍ଡରଷ୍ଟାଣ୍ଡିଂ, ତାପରେ ଆପ୍ଲିକେସନ, ଏଟା ଠିକ୍ ଅଛେ। ଆପ୍ଲିକେସନ ହେଲା, ତାପରେ ଏନାଲିସିସ୍, ନାଇଁ, ଆପ୍ଲିକେସନ ପହଲା କେନ୍? ଆପ୍ଲିକେସନ ବି ହେଇପାରବା, ତାପରେ ଏନାଲିସିସ୍, ତାପରେ ସିନ୍ଥେସିସ୍, ଏଟା ଠିକ୍ ଅଛେ। କିନ୍ତୁ C ନମ୍ବରରେ କାଣା ଅଛି ଦେଖ, ପହଲା ଇଭାଲୁଏସନ କରବ, ପହଲା ଜାଣା ଆମର ଯାହାର ବିଷୟରେ ଆମକୁ ଜାନବାର ଅଛେ, କରବାର ଅଛେ କିଛି ସମାଧାନ, ପହଲା ଇଭାଲୁଏସନ କରବ କି କାଣା କରବ? ପହଲା ବୁଝବ, ତାପରେ ଜାନବ, ତାପରେ ଅଣ୍ଡରଷ୍ଟାଣ୍ଡିଂ କରବ, ତାପରେ ଆପ୍ଲିକେସନ କରବ। ତ ଏଇଟା କାଣା କହିଛି C number? ପହଲା ଇଭାଲୁଏସନ କରିଦେମା, ପହଲା ମୂଲ୍ୟାଙ୍କନ କରିଦେମା ବୋଲଛି, ତ ଭୁଲ ହେଇଗଲା। ତ C ହେଇଗଲା ରାଇଟ୍ ଆନ୍ସର ଏଇ ଜାଗାରେ। ନେକ୍ସଟ 17 ନମ୍ବର କ୍ୱେଶ୍ଚିନ୍ କାଣା କହିছে ଦେଖ, the objective to speak with correct stress and intonation belong to dash। ଯେତେବେଲେ ଆମେ ସ୍ପିକ୍ କରସୁଁ, ବକ୍ତା କରସୁଁ ବା ଯେତେବେଲେ ପଢ଼ସୁଁ, ତ ଆମେ ସେତେବେଲେ କରେକ୍ଟ ଷ୍ଟ୍ରେସ୍ ଏବଂ ଇଣ୍ଟୋନେସନ୍ ନେସୁଁ। ତ ସେଟା କାଣାକେ ବୁଝାସି ବୋଲି କୁହାହେଇଛେ? ସେଟା ହେଇଯିବା ଆମର ସାଇକୋମୋଟର ଡୋମେନ୍କେ ବୁଝାହେଇଛେ, ପଢ଼ସୁଁ ଯେନ୍ଟା କହୁଛେ। Which of the following is not a communicative object? Communicative object ଭିତରୁ କୋଉଟା ନାଇଁସେ ବୋଲି କହୁଛେ। ଆମର LSRW ଅଛେ, ନେଗେଟିଭ କ୍ୱେଶ୍ଚିନ୍ ଅଛେ, ନେଗେଟିଭ ଆନ୍ସର ହେବା। ନେଗେଟିଭ ଦେଖ କାଣା? ମେମୋରାଇଜିଂ ୱାର୍ଡ ମିନିଂ, ଆମେ ମିନିଂ ୱାର୍ଡ ମାନକେ ଆମେ ଘୋଷମୁ, ତ ରାଇଟ୍ ଆନ୍ସର ହେଇଯିବା C। 19 number question ଦେଖ, the aim of teaching English should help learner become। ଆମର ଇଂଲିଶ ଯେନ୍ ଅଛେ, ଟିଚିଂ ପଢ଼ାବାର ଲକ୍ଷ୍ୟ ଲର୍ନରକେ କାଣା ହେଲ୍ପ କରସି ବୋଲି କହୁଛେ। ପେସିଭ କରସି କେଁ? ରାଇଟ୍, ପେସିଭ କେନ୍ତା କରବା? ଏଟା ତ ରଙ୍ଗ ହେଇଗଲା ଅପସନ୍ ନମ୍ବର A। Active communication, ତ ରାଇଟ୍ ଆନ୍ସର ହେଇଯିବା କାଣା? ଆକ୍ଟିଭ କମ୍ୟୁନିକେଟର। ତ କମ୍ୟୁନିକେଟର କଥାବାର୍ତ୍ତା ହେବା ଲାଗି, ଆକ୍ଟିଭ କରବା ଲାଗି କାଣା କରସୁଁ ଆମେ, ଆମର ଲକ୍ଷ୍ୟ ଇଂଲିଶ ପଢ଼ାବା। ତ ଦେଖ, ଏଟା ପଜିଟିଭ ଅଛେ ତ ପଜିଟିଭ ଆନ୍ସର ହେବା, ଆର୍ ବାକି ତିନିଟା ଅପସନ୍ ଦେଖ ନେଗେଟିଭ ଅଛେ। Passive learner negative, grammar expert only ଦେଇଦେଲା negative, silent reader negative. Last question ଦେଖ, which statement is most appropriate for modern English teaching objective? ତ କାଣା ହେବା ଦେଖ, ମଡର୍ନ ଇଂଲିଶ ଟିଚିଂର ଅବଜେକ୍ଟିଭରେ କେନ୍ଟା ବହୁତ ଏପ୍ରୋପ୍ରିଏଟ୍ ହେବା ବୋଲି କହୁଛେ, ଏପ୍ରୋପ୍ରିଏଟ୍। ଦେଖ, ପଜିଟିଭ ଅଛେ, ପଜିଟିଭ ହେବାର କଥା। ଦେଖ, focus on text book completion, negative ହେଇଗଲା। ଆମେ ଖାଲି କମ୍ପ୍ଲିସନ୍ କର୍ମା ବହିକେ ପଢ଼ାବା ଲାଗି, ସେଟା ତ ରଙ୍ଗ ହେଇଗଲା। B ରେ କାଣା ଅଛେ? Focus on grammar translation, ଗ୍ରାମାରକେ ଟ୍ରାନ୍ସଲେସନ୍ କରବା ଲାଗି ସେଠି ଫୋକସ୍ କର୍ମା, ସେଟା ବି ରଙ୍ଗ ହେଇଗଲା। C କାଣା ଅଛି ଦେଖ, option on real life communication and skill। ଆମର ରିଅଲ୍ ଲାଇଫରେ ଆମେ କମ୍ୟୁନିକେସନ୍ କର୍ମା ଏବଂ ଯେନ୍ ସ୍କିଲ୍ ଥିବା ସେଟାକେ ଆମେ ଫୋକସ୍ କର୍ମା ବୋଲେ ସେଟା ହେଇଯିବା ଆମ ମଡର୍ନ ଇଂଲିଶ ଟିଚିଂର ଅବଜେକ୍ଟିଭ। ତ ରାଇଟ୍ ଆନ୍ସର ହେବ C। D number କାଣା ଦେଖ, ଫୋକସ୍ ଅନ୍ ମେମୋରାଇଜେସନ୍, ଆମେ ଘୋଷା ପଦ୍ଧତିକେ ଆମେ ଫୋକସ୍ କର୍ମା, ତ D ବି ଭୁଲ ହେଇଯିବା। ତ ରାଇଟ୍ ଆନ୍ସର କାଣା ହେଇଯିବା? C। Okay, ଆଶା କରୁଛେଁ ଭିଡ଼ିଓଟା ଆପଣମାନକେ ଭଲ୍ ଲାଗିଥିବା। ଯଦି ଭିଡ଼ିଓ ଭଲ୍ ଲାଗିଛେ ବୋଲେ ଭିଡ଼ିଓକେ ଲାଇକ୍, କମେଣ୍ଟ ଏବଂ ସେୟାର କରବାଟା ନାଇଁ ଭୁଲବେ। ଧନ୍ୟବାଦ।